ଆରେ, ଇ କବାଟ ଝରକାକେ ଖୁଲା କରି ଦେଇକରି କାହିଁ ଯାଇଥିଲୁ ଗା? ଏ ମା, ଏ ଦେଖ, ଆମର ପରାକେ ଟିକେ ବୁଲି ଯାଇଥିଲି। କେ ହେଲା କି, କଥା ବୋଲି କଥା କରୁଛୁ କେ? ନାଇଁ, ନାଇଁ, କଥା ବୋଲି କଥା କରୁଛୁ। କେ ହେଲା ଗୋ? କେ ହେଲା ଗୋ ବୋଲସି? ଆରେ, ବେଡ଼ି, କୁକୁର ଗୋଟେ, ମାକର ଗୋଟେ, କେତେ କଥା ଅଛେ ତ। ଇ ମା, ସେ ଆମର ପଡ଼ାର ପିଲାମାନେ ତ ଖେଲୁଥିଲେ ଯେ, ଏଠାନ ଛାଡ଼ି କରି ଯାଇଥିଲି ଗୋ। ଏ, ହସୁଥା, ହେ ପିଲାମାନେ ତୋର ଘରକେ ଜୁଗି ଯାଇଥିବେ। ତାର ଘରକେ ଜୁଗବା ଲୋକ ତ ନାଇଁ ନା, ତୋର ଘରକେ କେତେବେଲେ ଜୁଗି ଆସବେ? ଇ କେନ୍ ଏତେ ରଡ଼ି ଛାଣୁଛ ଗୋ? ଆରେ ବେଡ଼ି, ଆମେ ତ ଚାଷୀ ମୂଲିଆ ଘରର ଲୋକ ଆଏ। ହଁ ଗୋ। ଚାଷ କାମ ନାଇଁ କଲେ ଆମର ପେଟ ପିଟ ଚଲବା କାଏଁ? ହଇ ଗୋ। ହେ କଥା ତ କହୁଛୁ। ହଇରେ ମାଲତୀ। ହଁ ଗୋ। ଇହାଦେ ଦେଖୁଛୁ କି ଗା? ଇ ଡଙ୍ଗର ତଲର କୁରେଇ ଚୁପା ମହକୁଛେ ରେ ଆଜ, ମହକୁଛେ ରେ ଆଜ। ମାଲତୀ ରେ। ହଁ ଗୋ। ମନ ଲଗାଇ କରମ କଲେ ଦୁଃଖ ନାଇଁ ମାଡ଼େ ପାସ, ଗା ଦୁଃଖ ନାଇଁ ମାଡ଼େ ପାସ। ସତେ କି ଗୋ? ମାଲତୀ। ହଁ ଗୋ। ଇ ଚାଷୀ ଘରର ପିଲା ମୁହିଁ ରେ, ଇ ଚାଷୀ ରକ୍ତେ ଗଢ଼ା ଶରୀ, ଇ ଚାଷୀ ରକ୍ତେ ଗଢ଼ା ଶରୀ। ଚାଷ କାମ କରି ଦିନ ଦେଉ ବିତେଇ, ଚାଷ କାମ କରି ଦିନ ଦେଉ କଟେଇ, ଚାଷ କାମ କରି ଦିନ ଦେଉ ବିତେଇ, ଚାଷ କାମ କରି ଦିନ ଦେଉ କଟେଇ। ହଁ ଗୋ। ଚାଷଟେ ଆମ ଧନ୍ଦା ସଜନୀ ରେ, ଚାଷଟେ ଆମ ଧନ୍ଦା। ଚାଷ କରି ଆମେ ପାଲୁରି ଜଗତେ, ଚାଷ ଆମେ ମନ ବନ୍ଧା। ଇ ଚାଷୀ ଘରର ପିଲା ମୁହିଁ ରେ, ଇ ଚାଷୀ ରକ୍ତେ ଗଢ଼ା ଶରୀ, ଇ ଚାଷୀ ରକ୍ତେ ଗଢ଼ା ଶରୀ। ଚାଷ କାମ କରି ଦିନ ଦଉ କଟେଇ, ଚାଷ କାମ କରି ଦିନ ଦଉ ବିତେଇ, ଚାଷ କାମ କରି ଦିନ ଦଉ କଟେଇ, ଚାଷ କାମ କରି ଦିନ ଦଉ ବିତେଇ। ଆରେ ମାଲତୀ। ହଁ ଗୋ। ଇହାଦେ ପୂରବ ଦିଗକେ ଦେଖୁଛୁ କି ନାଇଁ? ହଁ ତ ଗୋ। ସୁରୁଜ ଟିପ୍ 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 ଉଦୁଛେ ନା। ହଏ ଗୋ। ଖେତ୍କେ କବର କରିଯିବା ସମୟ ହେଲା। ହଁ। ଚାଲ ଖାଏ। ହଁ। ମୁଇଁ ଖେତ୍‌କେ କବାର କରି ଯାଏସି। ଠିକ୍ ଅଛି ଗୋ। ଜାନିଛୁ? ହଁ ଗୋ। ଆମର ଏ ଉପର ମୁଡ଼ା ହିନେ ଯିବି, ମାଇକ୍ ଟିକେ ଚଗେଇ ଦେବି। ହଁ। ଆସିକରି କାନ୍ଦୁଲ ଗୋଟେ ଗୋଟେ ରପି ଦେବୁ। ଇ ମା, ଠିକ୍ ଅଛି ଗୋ। ହଁ। ମୁଇଁ ଯାଉଛେ ଗୋ। ଯା, ଯା। ହଁ ଗୋ। ହେ ଭଗବାନ, ଇଟା କାଁ ଠାନେ ପକେଇ ଦେଲୁ ରେ ବୁଆ? ଇ ମାଇଝିକେ ଆଣିଆ କହିଲେ ଖାଣିଆ ବୁଝୁଛେ, ଆର୍ ଖାଣିଆ କହିଲେ ଆଣିଆ ବୁଝୁଛେ। ଇଟା କାରି ପାନି ନାଇଁ ହୁଏ ନ, ନାଇଁ ହୁଏ ନ, ନାଇଁ ହୁଏ। ଆନଲୁ କାଁ ଗା? ହଏ ଗୋ। ରପା କେନ? ଇ ମା, ଭୁଲି ଗଲି ଗୋ। ଯା, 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 ଧରି କରି ଆନ। ହଁ ଗୋ। ଯା, ଯା। ଗୋ। ଇହାଦେ। ହଁ। ଶୁଣୁଛୁ? କାଁ ହେଲା ଗୋ? ଭୋକ୍ ଟିକେ ଲାଗୁଛେ। ବାସି ପଖାଲ ଟିକେ ଧରି କରି ବାଟବୁ। ହଁ ଗୋ। ବାସି ପଖାଲ ସାଥେ ଭେଜରା ଚଟନି ଟିକେ ବାଟବୁ। ଇ ମା। ଧନିଆ ପତର ଟିକେ ପକେଇଥିବୁ। ହଁ ଗୋ। ହଁ, ଆରେ ଶୁଖୁଆ ଗୋଟେ ଦୁଇ ପୁଡ଼ି ପୋଡ଼ି କରି ଧରିଥିବୁ। ହଁ ଗୋ। ଠିକ୍ ଅଛି, ମୁଇଁ ଯାଏସି ତ। ଯା ଗୋ। ହଁ, ହଁ, ଯାଉ, ଯାଉ। ବାଃ, କଣ ନ ଦିଶୁଛି ଏ ମାଇକିନାଟା? ଯେମିତି କୋଉ ସରଗରୁ ଅପ୍ସରୀଟେ ଖସି ଆସିଲା ପରି। ରମ୍ଭା, ଉର୍ବଶୀ, ମେନକା, ତାଠୁ ବି ସୁନ୍ଦର ଏଇ ମାଇକିନାଟା। ହେଲେ ମାମା, ଏଇଟା କିଏ? ଇ ମା, ହେଟା ସେ ମଙ୍ଗଲୁ ତାର ବହ। ଓହୋ, ମଙ୍ଗଲୁର ବହ। ହଁ, ହଁ, ସେ ଚକ୍ରଧର ଚାଷୀ ତାର ମାହିଜି ଏ। ମାମା, ତାହେଲେ ଚାଷୀର ମାଇକିନାଟା। ଯା କହ ମାମା, ମାଲଟା ପୁରା ଝାକାସ୍ ଅଛେ। ଏ ମା, ହେଟା ତ ସେ ବୀରା ମାଲର ମାଲ। ଝାକାସ୍ କରବା ନି କେନ ଧନ। ଏ ମାମା, ତା ଦେହରେ ମୋ ଦେହ ଟଚ୍ ହେଇଗଲା ନା, ମୋ ଦେହଟା କେମିତି ସିଲ ସିଲ ହେଇଗଲା ମାମା, ସିଲ ସିଲ ହେଇଗଲା। ଇ ମା, ଦେଖୁରି, ତାର ଦେହ ତୋର ଦେହ ଟଚ୍ ହେଇଗଲା। ହଁ ମାମା। ଦେହଟା ସିରସିର କଲା। ମାମା। ଆରେ ରଞ୍ଜିତ ଲାଲା। ମାମା। ପଲସା ଫୁଲ ବାସ ନାଇଁ ନା, ଦେଖିଲେ ସୁନ୍ଦର ଦିଶସି। ଓହୋ। ପଲସା ଫୁଲ ବାସ ନାଇଁ ନା, ଦେଖିଲେ ସୁନ୍ଦର ଦିଶସି। ଏ ମାମା। ଇ ବୟସ ଥି ବିହାର କଲେ ଦେହଟା ଫୁର୍ତ୍ତି ଲାଗ୍ସି। କଣ ଯେ କହୁଛ ମାମା? ଏ ମାମା, ଜାଣିଛ ନା, ଏଇ ତମ ଭଣଜାର ନଜରଟା ଯୋଉଠି ପଡ଼େ, ସେଇ ଜିନିଷଟା ତାର ହେଇଯାଏ। ହେଲେ ଆଜି ଏଇ ତମ ଭଣଜାର ନଜରଟା ସେଇ ମାଇକିନା ଉପରେ ପଡ଼ିଛି ମାନେ, ସେଇ ମାଇକିନାଟା ମୋର ହବା ଦରକାର। ଏ ମାମା, ତାକୁ ମୁଁ କଣ କଲେ ପାଇବି? ଇ ମା, ହେଥିଲାଗି ଚିନ୍ତା କରୁଛୁ? ଏ ମାମା। ଏଥର ଫୁଲ ନନା ଅଛେ। ନା, ନା। ଆରେ ରଞ୍ଜିତ ଲାଲା। ଏ ଲାଲା। ହେଟା ତୋର ସେ ମା ଚାଷୀ ଘର ଭୁଆ ସେ। ଲାଲା। ଏଇ ଚକ୍ରଧର ଚାଷ କାମ କରି ଯିବା। ଏ ଲାଲା। ଏଇ ଚକ୍ରଧର ତାର ମାହିଜି ବାସି ଧରି କରି ନେଇ ଦେବା। ଓହୋ। ଆମେ ହେନ ନାଲେ ବସିଥିମୁ। ନା, ନା। ଆସଲା ବେଲେ ଉଠେଇ କରି ନେଇଯିମୁ ରେ ରଞ୍ଜିତ। କଣ ଆଇଡିଆ ଦେଲ ମାମା? ଆଉ ଡେରି କରିବାନି, ଶୀଘ୍ର ଯିବା, ନହେଲେ ସେମାନେ ଚାଲି ଯାଇପାରନ୍ତି। ହଁ ରେ ଧନ, ଚାଲିମା, ଚାଲ। ଚାଲ, ମୁଁ ଆଗରେ ଯାଉଛି, ତମେ ମୋ ପଛରେ ଆସ। ଆସୁଛି ଲାଲା, ଆସୁଛି। ଇଏ ମା, ମୋର୍ ପ୍ଲାନ୍ଟା ଠିକ୍ ରାସ୍ତାକେ ଯାଉଛେ। ପିଲା ସିଧା ସିଧା ନାଇଁ ଯାଉଛେ। ଇ ପିଲା ତ ରେ ମା, ହେଇ ଚକ୍ରଧରର୍ ମାଇଝିର୍ ଉପରେ ନଜରଟା ପକେଇଦେଲା। ପିଲା ଆରି ନାଇଁ ଛାଡ଼େ। ପିଲା ହାତ୍ ପନତ୍ କରବା ହିଁ କରବା। ହାତ୍ ପନତ୍ କରିଦେଲେ ତ ଚକ୍ରଧର ନାଇଁ ନେ କରବା। ନାଇଁ ନେ କଲା ବେଲେ ପ୍ରଥମରେ ରଜାକେ ଡାକବା, ତାପରେ ମନ୍ତ୍ରୀକେ, ତାରପରେ ଗାଁ ଭଦ୍ର ବ୍ୟକ୍ତିକେ। ସେତି ବେଲକେ ଜଣା ଯିବାରେ ଭକୁଆ ରଜା, କିନ୍ ବାଟର୍ ପାଏନ୍ କିନ୍ ବାଟକେ ଯିବା। ଆରେ ଭକୁଆ ରଜା, ମୋର୍ ନାଁ ହଉଛେ ଫୁଲମତି, ତୋର୍ ମତିଟା ଭରମି ଯିବାରେ ଭକୁଆ ରଜା। ଏ ଆଇତି ପୀଣା, ଧାଇଁତି ପୀଣା, ଧାଇଁ ଧାଇଁ କରି ବସବି। ଆଇତି ପୀଣା, ଧାଇଁତି ପୀଣା, ଧାଇଁ ଧାଇଁ କରି ବସବି। ତୋର ପରା ଭକୁଆ ରଜା ମନକେ ତିନ୍ ଗଡୁ ପେନ୍ ପିହାବି, ତିନ୍ ଗଡୁ ପେନ୍ ପିହାବି। ନାଇଁ ମା, ଯାଏସି। ପିଲା ପଛ୍ ପଛ୍ ଲାଗିଥିସି। ନାଇଁ ହେଲେ ଏନେ ତେନେ କରିଦେଲେ ମା, ମୋର୍ କାମଟା ବିଫାରେ ଯିବା। ନାଇଁ ମା, ଯାଏସି। ମୋର୍ ନାଁ ହଉଛେ ଫୁଲ, ମକେ ରେ ମା ନାଇଁ ଭୁଲ। ଝୁମରା ଲାଗଲେ ନାଇଁ ପଲାବ ହେ ଲଗେ ଢୁଲ। ହ୍ୟାଲୋ। ଇତଲା ଯାଇ ମୁର୍ସେ ଖେଲାନ। ଇ ମାଇଝି ମୋର୍ କଥାକେ ବୁଝି। ଦିଶଲା କି ନାଇଁ ଗା? ବାସି ଫୁଟେ ଆନବାର୍ ଲାଗି କହିଥିଲି ଯେ, ଇହାଦେ ତାର୍ ଦେଖା ନାଇଁ କି ଦର୍ଶନ। ଆଜି ଆ ରେ ଶାଲୀ, ତୋତେ ଏନ୍ତା କାନଖିଆ ଥାପଡ଼ଟିଏ ଦେମି ଯେ ସିଧା ତୋର୍ ମା ବୁଆ ଘରକେ ଭାଗବୁ। ଆ, ଆ ନ। କାମ କରି କରି ଝାଲପୁଟନେ ମୋର୍ ଦେହି ଝିଜି ଗଲାନ। ଯାଏସି ନ ଖାଇ, ଏ ମହୁଲ ଗଛ ତଲେ ଟିକେ ବିଶ୍ରାମ ନେସି। ହଁ, ଯାଏସି। ତୁଇ କେତେବେଲେ ଆସଲୁ ଗା? ଏ ମା, ଇହାଦେ ତ ଆସଲି ଗୋ। ତୁଇ ଇଟା ବାସି ଆନବାର୍ ସମୟ ଆଏ କେଁ? ଏ ମା, କେଁ ହେଲା ଗୋ? କେଁ ହେଲା ବୋଲୁଛେ? 1-2 ବାଜି ଗଲାନ, ବାସି ଖୁରିକେ ଧରି କରି ଟୋର ଟୋର ଧାଇଁ ଆସୁ। ଏ ମା, କେତେ ଖରା ଦଉଛେ ଗୋ। ଖରାର କଥା କହେସି। ହାଁ? ହଏ। ହଁ ଗୋ। ଇ ସମୟ ଯାଇ 1-2 ବାଜଲା। ହଏ ଗୋ। ଇଟା କି କଥା ବୋଲି କଥା କହୁଛୁ। ଏ କାଏ କାମ କରୁଛୁ ଯେ 1-2 ବଜେଇଛୁ କହ ତ? ଏ ମା, ତମେ କେ ଜାନବ ଗୋ, ମାଇଝି ଟିକି ଲୋକର କବାର ଘରେ କେତେ କବାର ଅଛେ ମା। କେତେ କବାର? ହଏ। ଆରେ ତୁଇ ବୁଢ଼ା ବୁଢ଼ୀର କବାର କେ 1-2 ବଜେଇ ଦଉଛୁ। ଗୁଟେ ବଡ଼ ପରିବାରଟା ପଡ଼ିଥିଲେ ତ ତୁଇ 2 ଦିନେ ଛାଡ଼ି ଦେଇ। ଏ ମା, ଇଟା କେନ୍ତା କଥା କହେସ ଗୋ? କେନ୍ତା କଥା ବୋଲସୁ? କଲିକାର ନାଇଁ ବଢ଼ାନ। ତୁଇ ହେଜର କେ ଯାଉଛେ ଗୋଡ଼ ହାତ ଧୋଇ କରି ଆସ। ହଁ ଗୋ। ବାସି ଖରି ଆନି କରି ମହୁଲ ଗଛ ତଲେ। ହଁ ଗୋ। ହଁ, ହଁ। ଇହାଦେ ଗୋ, ମୁଇଁ ଯେତେବେଲେ ଆମର୍ ଏ ମୁଡ଼େ ଆଡ଼େ ଆସଲି ନା, କେନ୍ଦୁ ଗଛ ଗୋଟେ ଅଛେ ଗୋ। କାଏ ହେଲା ରେ? ରଡୁଛୁ ହେନ୍ତା ଯେ, କାଏ ହେଲା? ଏ ଦେଖ, ହଁ। ମୁଇଁ ଯେତେବେଲେ ତମକେ ବାସି ଆନି ଦେଇଥିଲି ନା, ହଁ। ସେ ବାଟେ କେନ୍ଦୁ ଗଛ ଗୋଟେ ଦେଖିଥିଲି ଗୋ। ଇ ଗୋ? ହଏ। ଆମର ଏ ତଲ୍ ବଲା କେନ୍ଦୁ ଗଛର କଥା କହିଛୁ? ହଏ ଗୋ। ନାଇଁ କହନ, ନାଇଁ କହନ। ଗୁଡ଼ ଲେଖେ ମିଠା ରେ। ଏ ମା, ଖାଇଯିବି କେଁ ଗୋ? କେନ୍ଦୁ ଖାଇବୁ? ହଏ। ଠିକ୍ ଅଛି, ଯା ନ ଖାଇ। ତୁଇ କେନ୍ଦୁ ବେଟି କରି ଖାଇବୁ। ହଁ ଗୋ। ମୁଇଁ ବାସି ଖାଇ ସାରଲେ ତୋତେ ଡାକସି ନ ଖାଇ। ହଁ ଗୋ। ବାସି ବଜା ଖାଇ ସାରଲେ ଡାକବ ଗୋ। ହଁ, ହଁ, ଠିକ୍ ଅଛି। ଯାଉଛେଁ, ଯାଉଛେଁ ମୁଇଁ ବାସି। ହଁ। ଏ ରଞ୍ଜିତ ଲାଲା, ଲାଲା, ଏ ଦେ, ଦେ, ଦେ। ସେ ଚକ୍ରଧର ତାର ମାଇକି କେନ୍ଦୁ ଗଛ ତଲେ କେନ୍ଦୁ ଖାଉଛେ। ଆଇଛେ ସେ ଚକ୍ରଧର। ଦେ ତାର ଉପର ମୁଡ଼ାରେ ମହୁଲ ଗଛ ତଲେ ବାସି ଖାଉଛେ। ଯାଇ ଟୁକିଲ କେ ଉଠେଇ କରି ଆନବୋ ରେ ମୋର୍ ଲାଲା। ଠିକ୍ ଅଛି ମାମୁଁ, ତମେ ଏଠି ରୁହ, ମୁଁ ତାକୁ ଟେକି ଆଣୁଛି। ରଞ୍ଜିତ, ଏ ଲାଲା। ଏ ଦାଗୋ, ବଚାଓ। ବୁଢ଼ା, ଏ ବୁଢ଼ା, କେନେ ଅଛ? ଧାଇଁ ଆସ, ଧାଇଁ ଆସ ରେ ବୁଢ଼ା, ଧାଇଁ ଆସ। ଏ ବୁଢ଼ା, ଏ ବୁଢ଼ା, ଏ ବୁଢ଼ା, ଏ ବୁଢ଼ା, କେନେ ଅଛ? ଧାଇଁ ଆସ, ଧାଇଁ ଆସ ରେ ବୁଢ଼ା, ଧାଇଁ ଆସ, ଧାଇଁ ଆସ। ଏମାନେ ମୋର୍ ବାସିକେ ଉଠେଇ କରି ନେଇ ଯାଉଛନ୍। ଧାଇଁ ଆସ, ଧାଇଁ ଆସ ରେ ବୁଢ଼ା, ଧାଇଁ ଆସ। ହେ ଭଗବାନ, ମୁଇଁ କାହାର ପାଖକେ ଯିମି? କାହାକେ କହିଲେ ମୋର୍ ଦୁଃଖର କଥା ଶୁନବା? ମୁଇଁ କାହାର ପାଖକେ ଯିମି, କାହାର ପାଖକେ? ନାଇଁ, କହେସନ୍, ଆମର୍ ଇ କର୍ଣ୍ଣାଟ ରାଇଜର ରାଜା ବଡ଼େ ନ୍ୟାୟବନ୍ତ ଏ ବୋଲି। ଦେଖସି ନ କାଏ, ମତେ କେନ୍ତା କରି ନ୍ୟାୟ ଦେବା ଯେ। ରାଜା ଘରକେ ଯିମି, ଗୋଟେ ଗୋଟେ କରି ସବୁ କଥା କହେମି। ହଁ, ରାଜା ଘରକେ ଯିମି, ଆରି ଗୋଟେ ଗୋଟେ କରି ସବୁ କଥା କହେମି। ମତେ କରା ପଡ଼ୁ କି ଫାଁସି